କଫି ବନାବାର ଆଗରୁ ଅମୁଲ ଟିକେ ଖାଇଦେମା। ଆଉ କାଣା କହେମି, ଗୁଟେ ଜାଗାକେ ଟିଫିନ୍ କରି ଯାଇଥିଲି ମୁଇଁ, ତ ସେନେ ତରକାରୀ ରଖିଲେ 5 ଟଙ୍କା ଏକ୍ସଟ୍ରା ଏନ୍ତା ବଏଲେ। साले को बम से उड़ा दूंगा एक बार हाथ में आ जाए तो। So hey guys, welcome back to my YouTube channel. ଆଉ ଆଜି ମୁଇଁ ଆସିଛେଁ ଭୁବନେଶ୍ୱର। 10 ଦିନ ହେଲାନ ବ୍ଲଗ୍ ନାଇଁ ବନଉଥାଇ, ତ ଆଜି ଠାନୁ ଷ୍ଟାର୍ଟ କର୍ମା ବ୍ଲଗ୍। ଆଉ ଏଟା ଦେଖୁନ୍, ମୁଇଁ ଫ୍ରେଶ୍ ହେଇକିରି ଆଇଲିନ। ଆଉ ଗୁଟେ କଥାଟେ କହେବାର୍ ଚାହିଁମି, ସୋନପୁରରେ ମଗର ଆସିଛେ, ତ ଦେଖି ଚାହିଁକି ଗାଧି ଯିବ ସବ୍, ନା ତ ଘିଚି ନେବାରେ ବୁଆ। अबे साले। ତ ଏଛେନ୍ ଗୁଟେ ପ୍ରୋବ୍ଲେମଟେ ହେଇଯାଇଛେ, ମୁଇଁ ହାଫିଜ ସାହେବ୍ର 4000 ଟଙ୍କା ଧରିକି ପଲେଇ ଆଇଛେଁ, ଆଉ ଏଟା ଡିପୋଜିଟ୍ କରବାର୍ ଲାଗି ଜାଗା ନାଇଁ ମିଲବାର୍। ତ ମୁଇଁ ଯାଉଛେଁ, କେନେ ଡିପୋଜିଟ୍ ହେବା ଯେ ଦେଖମା, ଆଉ ତାହାକୁ ପଠେଇଦେମା। ଆଉ କାଣା କହେମି, ଗୁଟେ ଜାଗାକେ ଟିଫିନ୍ କରି ଯାଇଥିଲି ମୁଇଁ, ତ ସେନେ ତରକାରୀ ରଖିଲେ 5 ଟଙ୍କା ଏକ୍ସଟ୍ରା ଏନ୍ତା ବଏଲେ। ସେଥିର୍ଲାଗି ମୁଇଁ ଶୁଖା ଶୁଖା ଦୁଇଟା ଖାଇଦେଲି, 5 ଟଙ୍କା ତରକାରୀ ଲାଗି କିଏ ଦେବା? ତ ମୁଇଁ ଏଛେନ୍କା ପଲେଇ ଆସିଲିନ ମିଲ୍କ ଆଉ କଫି ପାଉଡ଼ର ଧରିକିରି। ଆଉ ସେ କମ୍ପ୍ୟୁଟର ଦୁକାନ ନାଇଁ ମିଲଲା, କେନେ ଅଛେ ଯେ, ପଛେକା ଡିପୋଜିଟ୍ କର୍ମାନୁ। ଆଉ ସେଟା ମୁଇଁ ଗଲତ ରାସ୍ତାକେ ଭାଗିଥିଲି, ଆଉ ଏଛେନ୍କା ଯାଉଛେଁ ଫେନ୍ ସେ କମ୍ପ୍ୟୁଟର ଦୁକାନକେ ଖୁଜ୍ମି, କେନେ ଡିପୋଜିଟ୍ ହେବା ଯେ ପଇସା। ଆଉ ଗୁଟେ କଥାଟେ, ପରର୍ ପଇସା ଧରିକିରି ନା ଆସବାର୍ କଥା, ଖାସ୍ କରି ବାହାରକେ। ସଡ଼ନ୍ ମାଗଲେ ଇଟା ପ୍ରୋବ୍ଲେମ୍ ଏନ୍ତା ହେସି। ହଁ, 4000। ଯାହା ବି ହଉ, ଡିପୋଜିଟ୍ଟା ସକ୍ସେସଫୁଲ୍ ହେଇଗଲା। ଆଉ 40 ଟଙ୍କା ଚାର୍ଜ ନେଲେ, 40 ଟଙ୍କା ଚାର୍ଜ ସାଙ୍ଗେ ନାଇନ, ବାକି ମୁଇଁ ହଇରାଣ ହେବାରୁ ବଞ୍ଚିଗଲି। ତ ଏଛେନ୍କା ଆମେ ବନାମା କଫି, ମିଲ୍କ। ଗୁରସ୍ ଢାଲି ଦେଲିନୁ। କଫି ବନାବାର ଆଗରୁ ଅମୁଲ ଟିକେ ଖାଇଦେମା। ଏକ ନମ୍ବର ବୁଆ। ତ ଦେଖୁନ୍, ମୁଇଁ କଫି ବନେଇ ସାରିଲିନ ଆଉ ଦେଖିପାରୁଥିବେ। ତ କଫି ଟିକେ ଟେଷ୍ଟ କର୍ମା ଯାହା ପହଲା ସକାଲୁ ସକାଲୁ ଫ୍ରେଶ୍। ଜବରଦସ୍ତ। ତାରପରେ ମୁଇଁ ୱାସିଂ ମେସିନ୍ରେ କପଡ଼ା ଭରିଦେଲି ୱାଶ୍ କରବାର୍ ଲାଗି। ଇଟା ହଉଛେ ଆମର୍ ଲଞ୍ଚ, ଭାତ ଆଉ ମଟର ଚନା ଆଲୁ ତରକାରୀ। ମୁଇଁ ଘରେ ଏନ୍ତା କେବେ ନାଇଁ ଖାଇ, ବଟ୍ ଇନେ ଖାଇବାର୍କେ ପଡୁଛେ। ଆଉ ଇଟା ହଉଛେ ଆମର୍ ରାତିର ଡିନର, ପରାଠା, ଆଲୁ ମଟର ତରକାରୀ ଆଉ ମିଲ୍କ। ତାରପରେ ମୁଇଁ ଡିନର କରି ସାରିଲା ପରେ ମୋର୍ ବାକି ସବୁ ଯାହା କ୍ଲଥ୍ ଥିଲା ସବୁ ୱାସିଂ ମେସିନ୍ରେ ପକେଇଦେଲି, ବିକଜ୍ ମତେ ମ୍ୟାନୁଆଲି ହାତେ କାଚବାର୍ ଲାଗି ଭଲ୍ ନାଇଁ ଲାଗଲା। ମେସିନ୍ ଥାଉନ୍ ଥାଉନ୍ ହାତେ କାଣା କାଚମା? ହଉ, ଠିକ୍ ଅଛେ, ମିଲମା ମୋର୍ ନେକ୍ସଟ ବ୍ଲଗ୍ରେ, ଯେନେ କି ଆମେ ଡେ 2ରେ କାଣା କାଣା କଲୁ, ପୁରା A two Z ସବୁ ଦେଖାମି। ତ ଚ୍ୟାନେଲ୍କେ ନ୍ୟୁ ଆସିଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ ଅଲ୍ରେ ଅନ୍ କରିଦେବେ, ତାକି ମୋର୍ ଯେନ୍ ବି ନୂଆ ଭିଡ଼ିଓ ଆସବା, ଆପଣମାନେ ପହଲା ଦେଖିପାରବେ ସେ ଭିଡ଼ିଓ।